ଜୁହାର ମୋର୍ ଭାଇ ବହିନୀ ମନ୍, ସବୁ ଲୋକ୍ କେନ୍ତା ଅଛା? ସବୁ ଲୋକ୍ ନିମାନ ରହିଛା ଭଗବାନ ଦୟାରେ। ମୁଇଁ ମହାପୁରୁକେ ଏତ୍କି ପ୍ରାର୍ଥନା କଲିନି, ସବୁ ଲୋକ୍ ନିମାନ ରୁହା, ଶୀତ୍ କାକର ଖାଇ ଖାଇ ସବୁ ଲୋକ୍ ଭଲରେ ରୁହା। ମୋର୍ ଭାଇ ବହିନୀ ମନ୍, ଆଜି ନେଇକି ମୁଇଁ ମାଛ୍ ଗୋଟେ କେଜି ଆନଲି ଆଜି, ସେ ମାଛ୍ ଶାଗ୍ ଅଲପ ରାନ୍ଧି କରି ଆମେ ଖାଇ ଦେଖୁ କେନ୍ତି ଲାଗ୍ସି। ପ୍ରଥମେ ଆମେ କାଇ କରୁ, ଏଦେ ମାଛ୍କେ ନେଇକି ଧୋଇଲି ଆଜି, ଧୋଇ କରି ଭଲ୍ କରି ଧୋଇ କରି ସଙ୍ଗଇ ଦେଇ ରହିଲି। ତାକେ ନେଇକି ଆମେ କାଇ କରୁ, ନୁନ୍ ଆରି ହଲ୍ଦି ଗୁଣ୍ଡ, ନୁନ୍ ଗୋଟେ ସାନ୍ଟା ଚାମଚ ଲଗେ ଗୋଟେ ଚାମଚ, ଆରି ହଲ୍ଦି ଗୁଣ୍ଡ ଖଣ୍ଡେକ୍ ପକାଇ କରି ଅଲପ ଚକଟି ଦେମୁ, ଯେନ୍ତିକି ସବୁ ବାଟେ ମାଛ୍ ଲଗେ ମିଶି ଯାଇସି। ଏନ୍ତି ଅଲପ କାଲା ବିଲା କରି ଦେଇ କରି ଆକେ 1-2 ମିନିଟର ପାଇଁ ଛାଡ଼ି ଦେମୁ। 1-2 ମିନିଟର ପାଇଁ ଗୋଟେ ଡାବନା ଡାବି କରି ଅଲପ ସଙ୍ଗଇ ଦେମ୍। ତାର୍ ପଛେ ମୋର୍ ଭାଇ ବହିନୀ ମନ୍ ଦେଖା, ପିଆଜ ମୁଇଁ ଦୁଇଟା ଚୋପା ଛାଡ଼ାଇଲି ଅଛି, ଆର୍ ଲସୁନ ମୁଇଁ ଗୋଟେ ଦୁଇଟାକେ ଚୋପା ଛାଡ଼ାଇ ଛାଡ଼ଲି ଅଛି। ଏ ଲସୁନକେ ଆର୍ ପିଆଜକେ ନେଇକି ଆମେ ଚୁନ ଚୁନା କରି ବାଟି ଦେମ୍। କାଟି କରି ବାଟି ପକାମ୍। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ଇତି ଖଣ୍ଡେ ତେତଲି ମୁଇଁ ବତରାଇଲି ଅଛି, ଦେଖା ତେତଲି ପାନି ଲଗେ ବତରାଇଲି ଅଛି। ତାର୍ ପଛେ ଆମେ ଏବେ ମାଛ୍କେ ଛାନୁ। କଡ଼େଇ ବସାଇଲି ଅଛି ଚୁଲି ଲଗେ। କଡ଼େଇକେ ଜଇ ଲଗାଇ ଦେମ୍, ଚୁଲି ଲଗାଇ ଦେଇକରି କଡ଼େଇକେ ଅଲପ ଗରମ ହେବାକେ ଦେମ୍। କଡ଼େଇ ଗରମ ହେଇଗଲେ ଆମେ କାଇ କରୁ, ସରସୁ ଚିକନ ଖଣ୍ଡେ ପକାଇ କରି ମାଛ୍କେ ଛାନି ପକାମ୍। କାଇକେ ବୋଇଲେ ମାଛ୍ ଲଗେ ସରସୁ ଚିକନ ସଙ୍ଗେ ମାଛ୍ ଛାନଲେ ବେଶୀ ସୁଆଦ ଲାଗ୍ସି। ସେଟା ପାଇଁ ସରସୁ ଚିକନ ପକାଇଲିନି। ଦେଖା ମୋର୍ ଭାଇ ବହିନୀ ମନ୍, ଆକେ ସରସୁ ଚିକନକେ ଅଲପ କାଇସେ ଗରମ ହେବାକେ 1 ମିନିଟ୍ ଛାଡ଼ି ଦେମ୍। ଚିକନ ଗରମ ହେଇଗଲା, ଆମେ ଏବେ ମାଛ୍ ଛାନି ପକାମ୍। ଧୀରେ ଧୀରେ କରି ଗୋଟେ ଗୋଟେ ମାଛ୍କେ ତେଲ୍ ଲଗେ ଛାନି। ଗୋଲ୍ଡେନ୍ କଲର୍ ହେବା ଯାକ ଆମେ ଚିକନ ଲଗେ ଛାନୁ ମାଛ୍କେ। ଦେଖା ମୋର୍ ଭାଇ ବହିନୀ ମନ୍, ଏ ବାଟେ ତ ପାସଲାଇ ଦେମ୍, ଦୁଇ ବାଟେ ଯାକ ନିମାନ କରି ଛାନି ହଉ କି ନା। ସେଟା ପାଇଁ ଗୋଟେ ବାଟେ ଅଲପ ଛାନି ହଇଲାକେ, ଆରି ଗୋଟେ ବାଟେ ପାସଲାଇ ଦେଲିନି। ଏଟା ଅଲପ ଏ ନାଇତା, ଏ ମାଛ୍ ଅଲପ ଏ ନାଇତା। ଆରି ଗୋଟେ 5 ମିନିଟର ପାଇଁ ତଲ ବାଟେ ଛାଡ଼ିଦେମ୍, ଅଲପ ଛାନି ହେଇଯା। ମାଛ୍ କେଡ଼େ ସୁନ୍ଦର ସୁନେଲି କଲର୍ ହେଇକରି ଏବେ ଛାନି ହେଇଲା। ଏ ମାଛ୍କେ ଆମେ ଗୋଟେ ଗିନା ଲଗେ ସବୁ ବେଟି ପକାମ୍। ବେଟି ପକାଇଲି। ଆରି ଗୋଟେ ଥର ସେନ୍ତି ଏକା ସବୁ ମାଛ୍କେ ଏନ୍ତି ଛାନି ପକାମ୍। ଦେଖା ମୋର୍ ଭାଇ ବହିନୀ ମନ୍, ଇଥିର୍ ଯୋଉ ମାଛ୍ ଛାନଲା ଚିକନ ସବୁ କାଢ଼ିଦେଲି। ଆରି ନେଇକି ଏଟା ସେ ଖଣ୍ଡେ ଚିକନକେ ସଙ୍ଗଇଲି ଅଛି ସିତିସେ। ଅଧା କାଢ଼ଲି ଆର୍ ଅଧା ସଙ୍ଗଇଲି। ଏବେ ଆମେ କାଇ କରୁ, ଅଲପ ସରସୁ ଖଣ୍ଡେ ପାରା, ସରସୁ ଜଡ଼େ ପାରା ପକାଇଦେମ୍। ବୁତେକ ନାଇଁ, ଏତେକ ପାରା। ସରସୁ ଫୁଟଲେ ସରି ନିକି ଆମେ କାଇ କରୁ, ଏଦେ ଦୁଇଟା ଶୁଖଲା ମରିଚ, ଆରି ଗୋଟେ ପିଆଜ କାଟଲି ଅଛି, ଆରି ଏଟା ମିର୍ସିଙ୍ଗା ପତର। ଶୁଖନା କରିଦେମ୍ ଦେ। ମୋର୍ ପିଆଜକେ ନିକି ଲମ୍ବା ଲମ୍ବା କରି କାଟଲି ଆସି, କାଏଁକେ ବୋଇଲେ ନିକି ଛୋଟ ଛୋଟ କରି କାଟଲେ ମାଛ୍କେ ସେତେ ଭଲ୍ ନ ଦିଶେ କି ନାଇଁ, ଲମ୍ବା ଲମ୍ବା କରି କାଟଲେ ଏକା ମାଛ୍ ଶାଗର୍ ପାଇଁ ସୁନ୍ଦର ଦିଶେ। ଅଲପ ଗୋଲ୍ଡେନ୍ କଲର୍ ହେବା ଯାକ, ସୁନେଲି କଲର୍ ହେବା ଯାକ, ଆମେ ଅଲପ ଏନ୍ତି ପିଆଜକେ ଅଲପ ଛାଡ଼ିଦେମୁ। ପିଆଜ ଅଲପ ଗୋଲ୍ଡେନ୍ କଲର୍ ହେଇ ଆଇଲା, ବେଶୀ ମିଶା ଗୋଲ୍ଡେନ୍ କଲର୍ ନ କରୁ, ବେଶୀ ମିଶା ପୋଡ଼ଲା ପାରେ ନ କରୁ। ଅଲପ ଅଲପ କାଇ ସେ କଲର୍ ହେଇ ଆସ, ସେତ୍କି ସମୟ ଯାକ ଆମେ ଅଲପ ଦେଖୁ ତାକେ ଫୁଟନାକେ। ଏଟା ହେଇଗଲା ମୋର୍ ଭାଇ ବହିନୀ ମନ ଦେଖା। ଆମେ ନିକି ସେ ପିଆଜ ଆରି ଲସୁନକେ ବାଟି ରହିଲୁ, ଗୋଟେ ବେଶୀ ନାଇଁ, 3 ଚାମଚ ପାରା ପକାମା। ପିଆଜ ଆର୍ ଲସୁନ ଅଲପ ପାନି ମରଲା ପାରା ଅଲପ ଛାଡ଼ିଦେମ୍। ପାନି ଛାଡ଼ି ଆଇଲା ଅଲପ। ଏବେ ଆମେ ହଳଦୀ ଗୁଣ୍ଡ 1 ଚାମଚ, ମରିଚ ଗୁଣ୍ଡ 1 ଚାମଚ, କାଶ୍ମୀର ଚିଲି 1 ଚାମଚ, ଆରି ନୁନ୍ ସ୍ୱାଦ ଅନୁସାରେ 1 ଚାମଚ କି ଆରି ଖଣ୍ଡେ, 1 ଚାମଚ ଆରି ଖଣ୍ଡେ ପକାଇ ଦେଇକରି ଆମେ ଏ ମସଲାକେ ଅଲପ ସିଝବାକେ ଦେମୁ। ଏ ମସଲାକେ ଯେତେବେଲେ ପାନି ଛାଡ଼ି ଆଇସି ନିକି, ସେତ୍କି ବେଲେ ଆମେ କାଇ କରୁ ଆକେ, କାଇ ସେ ଟମାଟକେ ଗୁଣ୍ଡ ଗୁଣ୍ଡା କରି ବାଟଲି ଅଛି, ସେ ଟମାଟକେ ଅଲପ ପକାଇ ଦେମୁ। ଦେଖ ଆମର ଭାଇ ବହିନୀ ମାନ, 2 ଚାମଚ, 3 ଚାମଚ, ଆରି 4 ଚାମଚ। ଆମେ ମାଛ୍ ଲଗେ ସରସୁକେ ବାଟି କରି ମିଶା ନିକି ମାଛ୍ ଲଗେ ପକାଇବାଇ, ଆବକା ସରସୁକେ। ମାତର ମୁଇଁ ସେନ୍ତି କରି ନାଇଁ, ସେଟା ଆରି ଗୋଟେ କେବେ ଆଲେ ଗୋଟେ ଦିନ କରିଦେବି। ଆଜି ଖାଲି ମାନେ ଆମର ଦେଶିଆ ରାନ୍ଧା ଲଗେ ଆମେ ଗାଁ ମନକେ ଯେନ୍ତି ରାନ୍ଧବୁ ସେନ୍ତି ମୁଇଁ ରାନ୍ଧଲିନି। ବେସର କରବାଟା ଆରି ଗୋଟେ ଦିନେ କେବେ ଆଲେ ମାଛ୍ ମୁଛା ଘେନି ଆନଲେ ସରି ମୁଇଁ କରିଦେବି ତୁନ। ମସଲା ଅଲପ ଭଲ୍ କରି ତେଲ୍ ଛାଡ଼ଲା ପାରା ଅଲପ ଫ୍ରାଏ ହୁଅ ବୋଇଲେ ସିଝ। ତାରପରେ ଦେଖ ଆମର ଭାଇ ବହିନୀ ମାନେ, ଏବେ ମସଲା ତ ତେଲ୍ ଛାଡ଼ି ଆଇଲା, କେଡ଼େ ସୁନ୍ଦର ରଙ୍ଗ କଲର୍ ହେଇକରି ଦିଶଲାନି। ତାର ପଛେ ଆମେ ଏଠି ତେତଲି ପାନି ବତରାଇ ରହିଲୁ ଯେ, କହି ରହିଲି କି ନାଇଁ, ତେତଲି ପାନି ବତରାଇ ରହିଲୁ ବୋଲି। ଏ ତେତଲିକେ ଅଲପ ରସ୍ ପିଚକି କରି ପକାଇ ଦେମୁ। ଦେଖ ଆମର ଭାଇ ବହିନୀ ମାନେ, ଇତିନିକି ତେତଲି ପାନି ପକାଇଲିନି। ବେଶୀ ପକାଇ ନାଇଁ, ଆମଲି ବେଶୀ ହୋଇସି। ଗୁଡ଼ି ପାରା ପକାଇଲିନି। ତେତଲି ପାନି ହୋଇଗଲା, ପକାଇଦେଲି। ତାର ପଛେ ଇତି ଗୁଡ଼ି ଆମର କାକର ପାନି ଗୁଡ଼ିକ ଆରି ସାଦା ପାନି ଗୁଡ଼ିକ ପକାଇଦେଲି। କାହିଁକି ବୋଇଲେ ଜଲ୍ କରବାର ଅଛି କି ନାଇଁ ଗୁଡ଼ି। ଦେଖ ଆମର ଭାଇ ବହିନୀ ମାନେ, ଯେ ଯାର ଘରେ ଯେତ୍କି ଲୋକ୍ ରହିସା, ସବୁ ଲୋକେ ଖେଟଲା ପାରା ଜଲ୍ କରା। ଆମର ଘରେ ଆମେ ବେଶୀ କମ୍ ଲୋକ୍ ଆଛୁ, ସେଟାର ପାଇଁ ନିକି ଗୁଡ଼ିକ ଜଲ୍ କଲିନି ମୁଇଁ। ଦେଖା ଭାଇ ବହିନୀ ମାନେ, ଆମର ଆମଟ ଜଲ୍ ହେଲା କି ନାଇଁ? ଇତି ଶୁକୁଆ ପକାଇଲେ ମିଶା ହୋଇସି, ମାଛ୍ ପକାଇଲେ ମିଶା ହୋଇସି, କି ଚିଙ୍ଗଡ଼ି ପକାଇଲେ ମିଶା ହୋଇସି। କେଡ଼େ ସୁନ୍ଦର ଉକଲି ଆଇସି, ଆଇଲେ ସରି ବଡ଼େ ସୁନ୍ଦର ବାସ୍ନା ଆଇସି। ଯେ ମୋର୍ ଭାଇ ବହିନୀ ମାନେ, ଇତି ନିକି ମୁଇଁ ଖଣ୍ଡେ ଚିନି ପକାଇବି। କାହିଁକି ବୋଇଲେ ଭେଜରି ପକାଇଲି ଅଛି, ଆରି ତେତଲି ପାନି ମିଶା ପକାଇଲି ଅଛି। ହେଲେ ଚିନି ଖଣ୍ଡେ ପକାଇଲେ ନିକି ବାଲାନ୍ସ ଲେଭେଲ୍ କରସି, ବାଲାନ୍ସ କରସି କି ଆର୍ ସୁଆଦ ସୁଆଦ, କାଇ ସେ ଆମଲି ଆମଲି, ରାଗ ରାଗ, ଶାଗ୍ ରାନ୍ଧି ହୋଇସି, ସେଟାର୍ ପାଇଁ ନିକେ ମୁଇଁ ଖଣ୍ଡେକ୍ ଚିନି ପକାଇବି, କାହିଁକି ବୋଇଲେ ଆମର୍ ପିଲାମାନେ ନିକେ କାଇଁ ସେ ବେଶୀ ଆମଲି ନ ଖାଅତ ତ ସେଟାର୍ ପାଇଁ। ତୁମି ଚାହିଁସା ବୋଇଲେ ଚିନି ନ ପକାଇଲେ ମିଶା ହୋଇସି କି ପକାଇଲେ ମିଶା ହୋଇସି, ସେଟା ତମର୍ ନିଜର୍ ଇଚ୍ଛାରେ ପକାତୁନ୍। ଏ ମସଲା ମନ୍, ଏ ଚିନି ମନ୍ ସବୁ ଅଲପ୍ ମିଶିକରି ଉକଲଲେ, ଉକଲବା ଯାକ ଆମେ ଖଣ୍ଡେ 1-2 ମିନିଟ୍ ପାରା ଜାଗି ଦେମ୍। କେନ୍ତି ସୁନ୍ଦର ଉକଲଲା। ଏବେ ଆମେ କାଇ କରୁ, ଆମର ମାଛ୍ ଯେନ୍ଟା ଛାନି ରହିଲୁ ନି କି, ତାକେ ପକାଇ ଦେମ୍। ହୋଇଗଲା କି ନାଇଁ ଆମର ଦେଶିଆ ରାନ୍ଧା? କେଡ଼େ ସୁନ୍ଦର ମାଛ୍ ଜଲ୍ ଉକଲଲେ ସରି ବଡ଼େ ସୁନ୍ଦର ବାସ୍ନା ଆଇସି। ଭାଇ ବହିନୀ ମନ୍, ଗୋଟେ ଥାଲି ଭାତ୍ ଖା ପାରା ଲାଗି ଯାଇସି। ଆରି ଗୋଟେ କଥା କହିବି, ଶୀତ୍ ଦିନର ଝିଲକି ଖାରାକେ, ସୁନେଲି ଖାରାକେ, ପିଟି ଖାରା ଛେକି ଛେକି ମାଛ୍ ଝୋଲ୍ ସଙ୍ଗେ ଆମର କାଇ ସେ ନୂଆ ଚାଉଲର ଭାତ୍ ରକଇ କରି ଗରମ ଗରମ ଖାଇଲେ କେନ୍ତି ସୁନ୍ଦର ଲାଗ୍ସି କି ନାଇଁ, ସୁଆଦ ଲାଗ୍ସି କି ନାଇଁ, ସେଟା ମୋର୍ ମନେ ପଡ଼ଲାନି। ଗାଁ ମନକେ ଆଜିକାଲି ଏନ୍ତାରେ ସେ ଖାଇଲୁନି। ମୋର୍ ଭାଇ ବହିନୀ ମନ୍, ଏ ମାଛ୍ ଲଗେ ଆମର ଜଲ୍ ଜୁଲା ମସଲା ମୁସଲି ନିମାନ କରି ଅଲପ୍ ଭିତରେ ପୁରବା ଯାକ ନିକି ଆମେ କାଇ କରୁ, ଗୋଟେ 2-3 ମିନିଟର ପାଇଁ ଡାବନା ଡାବି କରି ଉକଲବାକେ ଦେମ୍। A few minutes later. ଆମେ ଏବେ ଡାବନା ବେଟି ଦେମ୍ ବେ। ଆର୍ କେଡ଼େ ସୁନ୍ଦର ଆମର ମାଛ୍ ବଡ଼େ ସୁନ୍ଦର ଉକଲଲାନି। ଦେଖ ଆମର ଭାଇ ବହିନୀ ମନ୍, ଏବେ କେଡ଼େ ସୁନ୍ଦର ବାସ୍ନା ଦେଲାନି। ତୁମି ଏନ୍ତି ରାନ୍ଧି କରି ଖାଇ ଦେଖ ଆମର ଭାଇ ବହିନୀ ମନ୍, ଆମର ଏଟା କୋରାପୁଟିଆ ଦେଶିଆ ରାନ୍ଧାର ପ୍ରୋସେସ୍। ବୋଇଲେ ଏନ୍ତି ରକମର ଆମେ ଗାଁ ମନକେ ରାନ୍ଧି ଖାଇଲୁନି। ସେଟାର୍ ପାଇଁ ମୋର୍ ଭାଇ ବହିନୀ ମନ୍, ତୁମି ମିଶା ଗୋଟେ ଦିନ ଟାଉନ୍ ଲଗେ ରହିଲା ଲୋକ୍, ଗାଁ ମନକେ ରହିଲା ଲୋକ୍, ସବୁ ବାଟେ ରହିଲା ଲୋକ୍, ଏନ୍ତି ପାରା କରି ରାନ୍ଧି କରି ଖାଇ ଦେଖା। ତେତଲି ଖଣ୍ଡେ, କାଇ ସେ ଆମର୍ ବେଜରି ଖଣ୍ଡେ ମିଶାଇ କରି ରାନ୍ଧି କରି ଖାଇ ଦେଖା ମୋର୍ ଭାଇ ବହିନୀ ମନ୍, ବଢ଼ିଆ ଲାଗ୍ସି, ସୁଆଦ ଲାଗ୍ସି। ଆରେ ମୁଇଁ ନେଇକି ବା ମୋର୍ ଭାଇ ବହିନୀ ମନ୍, ମୋର୍ ମାଛ୍ ଶାଗ୍ ତ ହୋଇଗଲା, ମୁଇଁ ଏବେ ଗ୍ୟାସ୍ ବନ୍ଦ କଲିନି। ଆହୁରି ମୁଇଁ ଉତରାଇ କରି ନେବି ବେ। ଆରି ଆମର୍ ଘରର୍ ଲୋକ୍ ବାକ୍ ମନକେ ସବୁକେ ଖାଇବାକେ ଦେବି ବେ। ଆରି ସବୁ ଲୋକକେ ପଚାରବି, ଏନ୍ତି କେନ୍ତା ରହିଲା ଅଛେ, ଏ ମୁଇଁ ଯେନ୍ତି ରାନ୍ଧଲି ଅଛି, ସୁଆଦ ଲାଗଲାନି କି ନାଇଁ ବୋଲିକରି ମୁଇଁ ପଚାରବି। ଆମର୍ ଘର୍ ଲୋକ୍ ମୋକେ କାଇ ବୋଲି କଇବାଇ କି। ଜୁହାର ମୋର୍ ଭାଇ ବହିନୀ ମନ୍, ମୁଇଁ ରଖଲିନି। ତୁମି ମିଶା ରାନ୍ଧି କରି ଖାଇ ଦେଖା। ଆରି କେନ୍ତାର୍ ଲାଗଲାନି? ଭଲ୍ ଲାଗଲେ ଭଲ୍ ଲାଗଲା ନାନୀ ବୋଲିକରି କୁହା। ଆରି ଆସାର୍ ଲାଗଲେ ଆସାର୍ ଲାଗଲାନି ନାନୀ ବୋଲିକରି ମିଶା ମୋକେ ଜଣା। ରଖଲିନି ମୋର୍ ଭାଇ ବହିନୀ ମନ୍, ଜୁହାର ସବୁକେ।